ቴሌቪዝዮን ኤርትርያ ሰላም እቻ ቀድመት ረይሞት ቅሩብ ነጋኩም ታብዑና ለሌኩም ሓይሳም ወሓይሳት መተቕብለትና ዲብ ተፋሲል ኣኽባር ቀደም እንትዓደ ኣዋጅ ውዛረት ዓፍየት ብና። ኣዋጅ ውዛረት ዓፍየት። ደውለት ኤርትርያ ኣስክላ ለጋ ልግባእ ጅና ሕማም ፖልዮ በህለት ሸለል ክምሰል ይረክበዩ ንሓብር። ውዛረት ዓፍየት 17 ጁን ሰነት 2022። ዲብ ተፋሲል ኣኽባር ገለ ንተዓደ ሰልፍ ኣርእስ ኣኽባር። ሰፊር ደውለት ኤርትርያ ሱዳን ምስል ረኢስ መጅልስ ስያድ ሱዳን ሀድጋ። ኣንፋር ኩልየት ሕክምና ዕሉም ዓፍየት ኦሮታ ግል ዓኢላት ሹሃዳ ተበረዓት ወደው። እት ሙዲርየት ለጎ ዓንሰባ ስካን ደብሪ መሕገዝ ማይ ግል ለርሁ ጅህድ ወድሀለው። ሩስያ፣ ኢራን ወቱርክ እስራኤል እት ረእስ ሱርያ ትወዲ ለህሌት ህጁማት ሰቀያ። ቻይና ጣይራት ለትጸውር ዐባይ እብ ኣኽረት ሐርብ እት ቅዋት ድፋዕ ክምሰል ሓበረት ተአመረት። እት ዋስዕ ክፋል ስፔን ትትረአ ለህሌት ሕፋነት ዛይደት ብቆት ነድ ናይ ድፋዕ ሰበበት። ተፋሲል ኣኽባር። ሰፊር ደውለት ኤርትርያ እት ሱዳን ሰይድ ዒሳ ኣሕመድ ዒሳ እት ዮም 16 ጁን እት ኸርቱም ምስል ረኢስ መጅልስ ስያድ ሱዳን ጀነራል ዐብዱልፈታሕ አልቡርሃን እንደ ትራከባ እት አደቀቦት ዕላቀት ህድግ ወዳ። ለእት ዴዋን ሕኩመት ላገብአ ህድግ እት አደቀቦት ዕላቀት ክልኢተን ለድወል ዶር ኤርትርያ እት ዐመልየት ሰላም ሱዳንይን ክምሰሉመ ናይ ሕበር አህምየት ለቦ ናይ መንጠቀት ቅደይ ወተጠውራት ዲቡ ለረከዘ ዐላ። እተ ህድግ ሰፊር ዒሳ ሰላም ወንየት ሰኔት ረኢስ ኢሳያስ አፈወርቂ ገለ አስክ ጀነራል ቡርሃን ሐቆ ለአብጽሐ መብዳእ ሳብት ወሰዳይት ኤርትርያ እት ጅህት ሰላም ሱዳን እብ ድግማን አከደ። ጀነራል ዐብዱልፈታሕ አልቡርሃን እብ ተረቱ እተ ተጠውር መጽእ ለህሌት ዕላቀት ኤርትርያ ወሱዳን እት ለሐመድ ዐዱ እለ ዕላቀት እት ለትወቀለት ደረጀት እግል ትጠውር ለባንየት ወመዳሊት አከደ። እት ሰነት 2020 እት ኩልየት ሕክምና ወዕሉም ዓፍየት ኦሮታ እንደ ተሐረው እት ሽቁል ፍሩራም ለህለው ሰብ ምህነት ዓፍየት እግል ረዘቆት ሰንዱቅ አማነት ሹሃዳ ለልውዕል 145,000 ናቅፋ ትበረዐው። ዮም 18 ጁን እት ቃዓት ለኩልየት እተ ለገብአት ዓደት ተስሊም ዐሚድ ኩልየት ሕክምና ዕሉም ዓፍየት ናይ ኦሮታ ዶክተር የማነ ስዩም እተ ለአስመዐ ከሊመት ለእብ መናሰበት 20 ጁን አምዕል ሹሃዳ ኤርትርያ ለትነሰአት መባደረት እግል ብዕዳም መሰል ሰኔት ክምሰል ገብእ ለቡ ተሰእየት ሸርሐ። ምዲር ሽኡን ደረሰ ሰይድ ኤልያስ ተዓገስ እብ ተረቱ ዓደት መድሐራቶም እግል ለአሕተፍሎ ቀደም ክለ ሰነት ለአትፋግሮ ማል ምን አማነት ሹሃዳ ለልዓበ ሰበት አለቡ ክል ዓይላቶም እግል ልስደው ክምሰል ቀረረው እት ለሐብር እብ ደረጀት ኩልየት ሕክምና ዕሉም ዓፍየት ኦሮታ ታሪክ ፍንቱይ ክምሰልቱ ሸርሐ። እት ውዛረት ዐመል ወመንገፎ እጅትማዕየት ሙዲር መንገፎ ፈርዕ አሰይድ ዘርአይ ተክለአብ ሄኒ ለደረሰ ለደሐረው አንፋር ለነስአው መባደረት ሰዳይት ዓኢላት ሹሃዳእ ተአምርታ ናይላ እት ሰብቅ መጽእ ለሀላ ሰዋልፍ ክምሰልቱ ዲብ ሸርሕ እብ ስሜት ውዛረት ሐል እንዴሁ ቀደማ። እግል ለተበረዓት ወደው ሰብ ምህነት እንዳ ወከለ ከሊመት ለአስመዐ ዶክተር ዑመር ዑስማን እግል መትፋግዒ ለሐስበው ማል እግል ዓኢላት ሹሃዳእ እግል ልትበርዑ ክምሰል ሐረው ለሄኒ አማነት ሹሃዳእ ዲመ እት ልብ ክል ምዋጥን ክምሰል ህሌት ደለርእ ክምሰልቱ ሸርሐ። ናይ ሰነት 2020 ዓደት መድሐራት ደረሰ ኩልየት ሕክምና ወዕሉም ዓፍየት ኦሮታ እብ ሰበብ ፈረት ገሽለት ቫይረስ ኮሮና እግል ዳፍዖት ለተአወጅድ ሽሩጣት ብቃብል ክምሰል ገብአ ለልትዘከር ቱ። እት ሙዲርየት ለጎ ዐንሰባ ስካን ደብሪ ለዐለ እሎም መሕገዝ ማይ ሲቶ እግል ለርሁ እብ ማሎም ወነሐሮም መሽሩዕ ማይ ሸቁ ሀለው። ዝያድ ተፋሲል ናይ እሊ ኸበር እሊ ምን ሓምድ አቡበከር እግል ንታብዑ። እት ሙዲርየት ለጎ ዐንሰበ ሱካን ደብሪ ለዐለ እሎም መሕገዝ ማይ ሲቶ እግል ለርሁ እማሎም ወነሐሮም መሽሩዕ ማይ ሸቁ ሀለው። እት እዳረት ለሙዲርየት መስኡለት ዐማር እቅትሳድ አሰይደ ኤልሳ ርስቶም እተ ሀበተ ሐብሬ፣ እታ ድዋራት ሰለስ ኸዛም ምመ ሀላ ሸዐብ ላኪን መሕገዝ ናይለ ነዳፈቱ ለተአከደ ማይ ክም ዐለ እሉ እሸረ፣ እሊ መሕገዝ እግል ልባልሕ ማሽነር እንደ ወጀደ ለወራት እት ዮም 31 ማዩ ክም አንበተዩ ሸርሐት። ለወራት ሐፊር 10 ኪሎ ሜትር ቆሪነ ለበ ዔላ፣ መትመዳድ 4 ኪሎ ሜትር ዐነድር ወሸቅየት መርከዝ ወሰዖት ማይ ክምሰል ሸምል መመቅረሐት ናይለ ሽቁል ሐበረው። ሙዲር ሙዲርየት ለጎ ዐንሰበ አሰይድ አብርሃም ሐጎስ እግል ኤሪና እት ሀበየ ሐብሬ፣ ሸዕብ እብ ንየቱ ለነነብቱ ወቀይ ስርጉል ክምቱ እሸሬ፣ እተ ሐልፈየ ሰለስ ሰነት እተ ሙዲርየት ለሰርገለ በራምጅ ዐማር መሰል ሰኒ ናይ እሊ መብደእ ክምቱ እሸሬ፣ ቅስም ርዝቅ ማይ ለወደዩ እሎም መትዓዋን ሐመደ። እት ደብሪ ሕኩመት ሰነት 2012 እብ ሐድ 18 ሚልዮን ናቅፈ ኸዛን ክምሰል ሸቄት፣ ሸዐብመ እብ መቅደረቱ ክለ ኸዛን ክምሰል ወሰከ ለሸርሐት ለበጽሐተነ ሐብሬ፣ እት ሐንቴለ ኸዛን ለለትናይት ወራታት ዐማር ጀራዲን ልሰርገል ክምሰል ሀላ ወደሐ። እት እዳረት ደዋዬሕ ደብሪ ዐዲ ሐንስ ለትትከምከም ደብሪ ሐቴ ምን 22 ዐዶታት ሙዲርየት ለጎ ዐንሰበ ተ። መድረሰት ፈንየት መሓባር እግል ሰለስ ሰነት እብ ዕሉም ብና ተአደርሶም ለዐለት 41 ደረሳይ እት ዮም 16 ጁን እብ ሸሃደት አድሐረት። እት ዓደት ለመድሐራት ሙዲር ለመድረሰት መምህር ወሃብ መሐመድ ዐሊ እተ አስመዐ ከሊመት ለአድሐረው፣ እግል ክለ ሰነት እብ ተክጢጥ ወስታት እግል ሐቴ ሰነት የኒ እብ ዕሉም ብና ወእብ ፍዕል ሸርሕ ድራሰቶም ክምሰል ታብዐው ሐበራ። መምህር ወሃብ እንደ አትላ ለአድሐረው ለእግሉ ረክበው ዕልም እግል ሙጅተመዖም ወዐዶም እብ ነሳሐት እግል ልክደሞ እት ልትፋኔ መጥመጦር እሊ እት ዐቦት ድራሰቶም እግል ልክደሞ ትፋና። እት ቅስም ተእሂል ምህናት ፈኒ መስኡል ራቀቦት በቃዐት አሰይድ መዓሾ ገብረትንሳኤ እብ ተረቱ፣ ቀደም እላ እት ዎሮት መጃል ምን ሰነት እስክ ክልኤ ሰነት ለትትሀየብ ለዐለት ድራሰት ምህነት ቴክኒክ፣ ምን ሰነት 2010 እብ ሰለስ መጃል እግል ሰለስ ሰነት እበ ትተላለ ድራሰት ዕሉም ብናእ ምን ትበደለት ፍገሪት ሰኔት ትትረከብ ምነ ክምሰል ህሌት ሸርሐ። ወኪል ለአድሐረው ሄኒ፣ እትለ ደረጀት እለ እግል ትትበጻሕ ለገብአት እግሎም ፊራሮት ለሐምድ፣ እተ እግላ ትተየመም አካን ድለ ምኖም ለልትጠለብ እግል ለአግዱ ዱልያም ክምሰልቶም አከደው። እት ሰነት 1974 ለተአሰሰት መድረሰት ፈንየት መሓባር፣ እስክ እለ 4668 ደረሳይ እብ ለትፈናተ መጃላት ምህነት ክምሰል አድሐረት ወሳይቅ ለአፍህም። ፈርዕ ቃኑን ወንዛም ሙዲርየት ሸዕብ ምስል አጅህዘት ዓፍየት ወፖሊስ እብ መትዓዋን እት መክዘን ወደካኪን መንሸብ እዳረት ደዋይሕ እበ ለወደው ናይ መራቀበት ወራት ለትጸበጠ መደቱ ለሓለፈ ብዳዓት ምስል ምስዳር ሸንኮት ክምሰል ትነሰአት ቱ ተአምረ። ለብዳዓት ለትፈናተ ጅንስ ክምሰል ልትረከብ እቱ ለሸርሐ እዳረት መንሸብ፣ ሸዐብ እት ልትዛቤ መትደጋግ እግል ሊዴ፣ መደት ለሓልፈት ብዳዓት ወነብረ እት ለአዘቤ እት ልርኤ እቱ ወቅት ህዬኒ ለትከሰ ጀሃት እግል ለሐብሮ ትፋና። ለወራት መራቀበት እት ሖል ክለ መደት ክምሰል ገብእ ለሸርሐት ለሐብሬ፣ እትሊ ስስ ወርሐ ቴለል መካዝን ወዝቤ ናይለ መደቱ መትነፍዖቱ ለወድቀ ብዳዓት ክምሰል ሰኔት አፍሀመ። እምበል እሊ፣ እት ሙዲርየት ገልዓሎማ መደት መትነፍዖቱ ለወድቀት ብዳዓት ሕድ እበ ለትሸበህ ምስዳር ክምሰል ለትነሰአት እቱ ወኪል ኤሪና ሐበረ። ኸበር እስትሽሃድ። ገዲም ሙናድል ኮሎኔል ሀይለስላሴ ሐጎስ ምራጭ እት ዮም 16 ጁን እበ ለሳደፈቱ ብቆት መኪነት እት 66 ዕምሩ አስተሽሀዳ። እት ወርሕ ኖቨምበር ሰነት 1975 እት ቅዋት ሸዕብያ ተሕሪር ኤረትርያ ለተሓበረ ገዲም ሙናድል ሀይለስላሴ፣ እት ንዳል ሑርየት ወሐሸሞት ስያደት ጄሽ ቅታል አስክ እብ ደረጀት መስኡልየት ቃይድ ክፈል ጄሽ እብ ነሳሐት ወመሰባል እግል ሸዕቡ ወወጠኑ እብ መትሰባል ለከድመ መሐይርባይ ቱ። ገዲም ሙናድል ኮሎኔል ሀይለስላሴ ሐጎስ በዐል ፈርዕ ወአብ 12 ውላድ ቱ። ዓደት ቀብሩ ህዬ ዮም 17 ጁን እት መቃብር ምሔርበት ደቀምሐሬ ተመት። ቅያደት ምውዳቅ ጸሓይ እብ እስትሽሃድ ገዲም ሙናድል ኮሎኔል ሀይለስላሴ ሐጎስ ምራጭ ለትሰመዐ ሐዘን እት ሸርሕ፣ እግል ዓኢለቱ መሊሃም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም መተቅብለትና ዲብ አክባር ካርጅ እግል ንትዓዴ። ሩስያ ኢራን ወትርክ እግል እስራኤል እት ረአስ ሱርያ ለትወድዮ ህጁማት ትሉሉይ ሰቀያ። ለድወል እለ ምስዳር እላ ለሰቀያ እት ዮም 16 ጁን እት ካዛኪስታን መዲነት አስታና እተ ለወደያሁ እት ቀድየት ሱርያ ለረከዘ ህድግ ቱ። ሰልሲተን ለድወል እት ስያደት ሱርያ ለበን ሕሽመት እት ለአክደ ጻቢት እስራኤል እብ ሸፋግ እግል ልብጠር ህዬ ትላከያ። እስራኤል እት ሱርያ ትወድዩ ለህሌት ህጁማት ሚሳይል፣ እት አዳም ወሙምተለካት ወመስኩበት ከሳር ጀረ ክምሰል ህላ ለሐበረው ተቃሪር፣ ለምስዳር እግላ እት ሰነት 2011 ለትከለቀ ወእብ ሰበቡ ናይ ካርጅ መትአታታይ ክምሰል ልትመክረህ ለወዳ መሻክል ኬልሙ ሰበት ህላ ተቃሪር ለአፍህሞ። እብ ሰበብለ እግል ዝያድ 10 ሰነት ለአተላላ ነዓር አርዋሕ ዝያድ ሰር ሚልዮን ነፈር ክምሰል ፈነ ለተቃሪር እብ ተውሳክ ሸርሖ። ቻይና ፎጅያን ለሰሜታ ጣይረት ለትጸውር ጣይራት ለትጸውር ሳልሳይት ዐባይ ባክረት ሐርብ እት ዮም 18 ጁን እት ቅዋት ድፋዕ ክምሰል ሓበረት አትአመረት። ለበርናምጅ ሽቅየታ እት ሰነት 2018 ለአንበተ ዐባይ ባክረት ሐርብ ቻይና እብ መቅደረት ከርስ ለአፍሬታ ናይ ሰልፍ ጣይራት ለትጸውር ለትጠወረ ቴክኖሎጂ ለትመልክ ክምሰልታ ትሸርሐ። ለባክረት ክፋል ናይለ ዘመናይ አስላሕ ወአላት ዐስከርየት እግል ዐንደቆት ለገብእ ሄራር ክምሰልቱ ውዛረት ድፋዕ ቻይና ሕብርት ህሌት። ቻይና ጣይራት ለትጸውር ራብዓይት ዐባይ ባክረት ሐርብ ትሸቄ ክምሰል ህሌት ተቃሪር ለአፍህሞ። ሄራር ዐስከርየት ቻይና እግል አሜሪካ ዝያድ እተ ሸቀላት ካሪሃ ክምሰል ሀለ ለሐበሮ ተቃሪር፣ ሄራር ቻይና እግል ትጋብህ ምስል ድወል መንጠቀት ኢንዶ ፓስፊክ ለበ ሸራከት እግል ተዓቤ ክምሰል ትሸቄ ህሌት ለሐብሮ። እት ዋስዕ ክፋል እስፓንያ ትትረአ ለህሌት ሐፋነት ዛይደት ብቆት ነድ ድባዕ ክምሰል ሰበበት ትሸርሐ። እብ ሰበብ ለነድ እትሊ ወቅት እሊ አላፍ ሄክታር ክምሰል ቀህመ ለሐበረው ሰብ መዝ እስፓንያ፣ አስክ እለ እት ሐንቴ መራቀበት ክምሰል ያተ ተቃሪር ለአፍህሞ። እት እስፓንያ እት ቀበት 4 ሰነት ለትኬለመት ክምሰልተ ለትሸርሐት ሐፋነት ክልቅት ክምሰል ህሌት ተቃሪር ለሐብሮ። እት እስፓንያ ሌጠ እንዴ ኢገብእ፣ እት ብዕዳት ድዋራት ኤውሮጳ ወአሜሪካመ ሐፋነት ዛይደት ክልቅት ክምሰል ህሌት ልትሸረሕ ህላ። እት አሜሪካ ሐድ ዎሮት ምሰለስ ምን ሸዐብ ናይለ ዐድ መሻክል ሓለት ጀው ስድፍቱ ክምሰል ህሌት ተቃሪር ሜትሮሎጂ ሕቡራም ህለው። እብ ደረጀት ዓለም መደረት መሻክል ሓለት ጀው እት ዘይድ መጽእ ክምሰል ህሌት መኤምረት ናይ ድዋር ሸርሖ። ከግድም ሓይሳም ወሓይሳት መታብለትና መታብዓትኩም ዲብ ንሐምድ፣ አርእስ አኽባር እንዳ ቀረእኮ እግል እሳረሕ ምንኩም። ሰፊር ደውለት ኤረትርያ እት ሱዳን ምስል ረኢስ መጅልስ ስያዲ ሱዳን ሀድጋ። አንፋር ኩልየት ሕክምና ዕሉም ዓፍየት ኦሮታ እግል ዓኢላት ሹሀዳእ ተበረዓት ወደው። ሙዲርየት ሎጎ ዐንሰባ ስካን ደብሪ መሕገዝ ማይ እግል ለአርሁ ጅህድ ወዱ። ሩስያ፣ ኢራን ወቱርክ እስራኤል ረአስ ሱርያ ለትወድዩ ህጁማት ሰቀያ። ቻይና ጣይራት ለትጸውር ዐባይ ባክረት ሐርብ እት ቅዋት ድፋዕ ክምሰል ሓበረት አትአመረት። እት ዋስዕ ክፋል ስፔን ትትረአ ለህሌት ሐፋነት ዛይደት ብቆት ነድ ድባዕ ሰበበት። ደሓን ሜው።